ହ୍ୟାଲୋ ଫ୍ରେଣ୍ଡ, ଦେଖ, ଆମେ ଆଜି ଏଇଟା ଆମର କୁକୁଡ଼ା ପଟେ ରଖିଛୁଁ। ଏ ଡେଲି ଗୁଟେ ଗୁଟେ ଅଣ୍ଡା ଦେସି। ଦେଖିପାରୁଥିବ କେତେ ବଢ଼ିଆ ସୁତର କଥା ମାନସି। ଦେଖୁନ୍, ଏଇଟା ଏନ୍ତା ଜାଲି ଦେଇକି ରଖା ହେଇଛେ ବେଲେ, ଏ ସବୁଦିନେ ଏନେ ରଖସୁଁ। ଦାନା, ଚାଉଲ୍, ଧାନ୍ ଏସବୁ ଦିଆହେସି। ଏଟା ଦେଖିପାରୁଥିବେ। ଡେଲି ଗୁଟେ ଅଣ୍ଡା ଦେସି। ଆପଣମାନେ ବି ଏନ୍ତା କୁକୁଡ଼ା ପଟେ ରଖୁନ୍, ଡେଲି ଗୁଟେ ଅଣ୍ଡା ପାଇବେ। ଡେଲି 10 ଟଙ୍କା ଆରାମସେ ଅଣ୍ଡା ଗୁଟେ ଦେବା। ଦେଖୁନ୍। ଦେଖ। ଆ, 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 ଆ। ଆପଣମାନେ କାଁ କୁକୁଡ଼ା ରଖିଛନ୍, କମେଣ୍ଟ କରି କହେବେ, ଲାଇକ୍ କରବେ, ସେୟାର କରବେ, ଆଉ ଆମର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍ ବେଲେ ସେୟାର କରବେ, ସବସ୍କ୍ରାଇବ୍ କରବେ।